ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. 10 ܒܬܘܠܬ̈ܐ. ܐܢܝ 10 ܒܬܘܠܬ̈ܐ ܣܦܪܗܘܢ ܥܡ ܐܘܕܠܐ ܩܐ ܪܒܐ ܥܕܢܐ. ܘܐܘܦ ܚܕ ܠܐ ܡܨܝ ܗܘܐ ܠܦܪܫܐ ܐܢܝ ܚܟܝܡܬ̈ܐ ܡܢ ܕܐܢܝ ܣܟܠܬ̈ܐ. ܘܫܪܝܬܐ ܓܘ ܐܝܕܬܝܗܝ ܒܠܝܐ ܝܗܘܐ، ܗܘܐ ܠܗܘܢ ܒܠܝܐ ܗܠ ܦܠܓܐ ܕܠܝܠܐ. ܘܡܢ ܩܕܡ ܦܠܓܐ ܕܠܝܠܐ، ܒܚܕܟܐ ܥܕܢܐ ܡܘܒܝܢ ܠܗܘܢ ܢܝܫܢܩܐ ܕܟܟܚܐ ܥܠ ܟܠܝܗܝ. ܡܝܘܩܪܢ ܠܗܘܢ ܥܝܢܬܝܗܝ ܒܫܢܬܐ ܠܕܡܟܐ. ܐܝܢܐ ܚܡܫܐ ܡܢܝܗܝ ܗܘܡܙܡ ܠܗܘܢ ܥܡ ܐܘܕܠܐ ܘܐܡܝܪܗܘܢ: ܠܝܬ ܝܘܬܪܢܐ ܘܦܝܕܐ ܡܢ ܣܦܪܬܐ ܘܫܗܪܬܐ، ܚܬܢܐ ܠܐ ܐܬܐ. ܡܘܟܟܚ ܠܢ ܠܓܢܬܢ ܘܚܣܪܢ ܐܘܦ ܙܝܬܐ ܒܚܘܪܝ. ܘܗܝܓܗ ܡܣܘܙܓܪܗܘܢ ܥܡ ܐܘܕܠܐ ܐܝܟ ܣܟܠܐ، ܕܡܟܡܝ ܠܫܪܝܬܝܗܝ ܘܕܡܟܝ. ܘܫܢܬܝܗܝ ܥܡܘܩܬܐ ܝܗܘܐ ܐܝܟ ܫܢܬܐ ܕܡܘܬܐ. ܐܝܢܐ ܐܢܝ ܒܬܘܠܬ̈ܐ ܐܚܪ̈ܢܐ ܟܟܝܚ̈ܐ ܝܗܘܘ ܦܓܪܢܐܝܬ ܐܚܟܝ. ܐܝܢܐ ܪܘܚܢܐܝܬ ܪ̈ܝܫܐ ܝܗܘܘ. ܓܡܥ ܠܗܘܢ ܙܝܬܐ ܡܠܝܢܬܐ ܓܘ ܡܐܢܝܗܝ، ܘܕܡܟ ܠܗܘܢ، ܘܐܢܝ ܗܙܪ ܝܗܘܘ ܠܦܠܛܐ ܠܐܘܪܚܐ ܕܚܬܢܐ. ܕܐܟܝ ܕܒܐܡܪܐ ܝܠܗ ܟܬܒܐ: ܐܢܐ ܛܠܝܬܐ ܘܠܒܝ ܪܥܝܫܐ. ܬܫܒܚܬܐ 5 ܓܪܓܐ 2. ܘܐܬܐ ܠܗ ܚܬܢܐ ܡܢ ܒܬܪ ܚܕܐ ܣܦܪܬܐ ܝܪܝܟܬܐ. ܘܫܡܥ ܠܗܘܢ ܠܩܠܗ ܘܠܩܠܐ ܕܡܫܚܕܢ̈ܐ ܕܐܬܝܬܗ. ܘܟܡܐ ܚܕܝ ܠܗܘܢ ܘܦܨܚ ܠܗܘܢ ܐܢܝ ܚܡܫܐ ܒܬܘܠܬ̈ܐ ܕܡܗܘܕܪܐ ܝܗܘܘ ܓܢܬܝܗܝ. ܐܝܢܐ ܐܢܝ ܣܟܠܬ̈ܐ ܡܓܘܪܒ ܠܗܘܢ ܕܡܠܝ ܠܫܪܝܬܝܗܝ، ܚܙܝܐ ܠܗܘܢ ܣܦܝܩܐ ܡܢ ܙܝܬܐ. ܘܐܢܝ ܚܟܝܡܬ̈ܐ ܫܩܝܠ ܠܗܘܢ ܡܢ ܙܝܬܐ ܕܚܘܡܝܐ ܝܗܘܐ ܘܡܘܠܝ ܠܗܘܢ ܫܪܝܬܝܗܝ، ܘܦܬܘܬܝܗܝ ܠܗܝ ܠܗܘܢ ܘܒܘܗܪܢ ܠܗܘܢ ܡܢ ܚܕܘܬܐ. ܚܩܪܐ ܕܐܢܝ ܕܡܗܘܕܪܐ ܝܗܘܘ ܓܢܬܝܗܝ ܒܬ ܦܐܫ ܚܙܝܐ ܐܝܡܢ ܕܦܐܫ ܓܠܝܐ ܚܬܢܐ، ܘܗܝܓܗ ܦܪܨܘܦܗ ܒܬ ܙܪܩ ܥܠܝܗܝ ܘܒܬ ܒܗܪܢ ܠܦܬܘܬܝܗܝ ܒܚܩܪܐ. ܘܒܬ ܗܘܝ ܥܡܗ ܐܝܟܐ ܕܝܠܗ ܗܘ. ܘܠܐ ܦܪܫ ܠܗܘܢ ܡܢܗ ܠܐ ܙܒܢܐ ܘܠܐ ܕܘܟܐ. ܒܒܐ، ܐܢܝ ܕܝܗܒܠܘܟ ܐܠܝ ܪܙܝ ܝܠܗ ܕܒܗܝ ܕܘܟܬܐ ܕܐܢܐ ܝܘܢ ܐܘܦ ܐܢܝ ܗܘܝ ܥܡܝ، ܕܚܙܝ ܚܩܪܐ ܕܝܝ ܗܘ ܕܝܗܒܠܘܟ ܐܠܝ. ܝܘܚܢܢ 17 ܓܪܓܐ ܕ24. ܡܪܢ ܒܬ ܫܩܠ ܠܗܘܢ ܥܡܗ ܐܢܝ ܕܩܒܠܝ ܠܓܘܢܓܪ̈ܐ ܒܘܬ ܚܛܪܗ، ܘܣܒܪܝ ܓܘ ܥܝܩܘܝܬ̈ܐ ܘܦܠܛܝ ܒܓܠܝܒܘܬܐ، ܒܬ ܠܒܠ ܠܗܘܢ ܥܡܗ، ܣܒܒ ܚܘܠܠ ܠܗܘܢ ܠܚܛܝܬ̈ܝܗܝ ܒܕܡܗ، ܘܦܝܫ ܠܗܘܢ ܡܘܚܫܚ̈ܐ ܕܚܝܝ ܥܡܗ ܠܐܒܕ. ܟܡܐ ܝܠܗ ܒܣܝܡܬܐ ܡܫܬܘܬܐ ܕܚܠܘܠܐ ܐܪܥܢܝܐ، ܘܟܡܐ ܝܢܐ ܡܚܕܝܢ̈ܐ ܥܐܕܘܬ̈ܐ ܕܒܢܝ̈ܢܫܐ. ܒܣ ܟܡܐ، ܘܟܡܐ ܝܠܗ ܡܚܕܝܢܬܐ ܡܫܬܘܬܐ ܕܚܠܘܠܐ ܫܡܝܢܝܐ ܘܥܐܕܐ ܕܐܠܗܐ ܓܘ ܐܒܕܝܢܝܘܬܐ. ܡܢܝ ܡܨܐ ܕܚܫܒ ܠܗ ܟܡܐ ܝܠܗ ܚܕܘܬܐ ܕܐܢܝ ܕܟܝܕܐ ܝܢܐ ܐܠܗ؟ ܘܐܢ ܪܥܝܢܐ ܠܐ ܡܨܐ ܕܗܡܙܡ ܒܘܬ ܕܐܗܐ ܚܕܘܬܐ، ܕܐܟܝ ܡܨܢ ܐܢܐ ܕܗܡܙܡܢ ܒܘܬ ܝܣܘܪܐ ܪܙܢܝܐ ܘܐܠܗܝܐ، ܗܘ ܕܟܐ ܐܣܪ ܚܬܢܐ ܒܟܠܬܐ. ܘܟܠܬܐ ܐܢܝ ܝܢܐ ܕܦܝܫܐ ܝܢܐ ܟܝܕܐ، ܘܕܛܠܝܒܐ ܠܗ ܩܐ ܓܢܗ ܘܡܕܘܟܝܐ ܠܗ ܩܕ ܚܝܕܝ ܒܝܗ ܠܥܠܡ. ܐܢܝ ܕܡܗܘܕܪܗܘܢ ܠܫܪܝܬܝܗܝ، ܗܘܐ ܠܗܘܢ ܪܥܝܫܐ ܐܦܢ ܕܕܡܝܟܐ ܝܗܘܐ. ܐܢܝ ܝܢܐ ܕܟܫܚ ܠܗܘܢ ܘܠܒܫ ܠܗܘܢ ܠܒܫܬܐ ܕܣܪܒܙܘܬܐ، ܘܦܠܫ ܠܗܘܢ ܗܠ ܫܦܟܬܐ ܕܕܡܐ، ܘܠܐ ܩܛܥ ܠܗܘܢ ܠܣܒܪܐ. ܦܠܫ ܠܗܘܢ ܒܘܬ ܚܛܪ ܕܗܝܡܢܘܬܝܗܝ، ܘܠܐ ܣܪܒ ܠܗܘܢ ܠܡܪܝܗܝ. ܘܐܝܡܢ ܕܛܠܒ ܠܗ ܒܥܠܕܒܒܐ ܠܩܕܠܝܗܝ، ܒܚܕܘܬܐ ܡܘܩܪܒ ܠܗܘܢ ܘܥܒܪ ܠܗܘܢ ܥܡ ܚܬܢܐ ܠܚܠܘܠܐ. ܣܪܒ ܠܗܘܢ ܠܓܢܬܝܗܝ ܘܣܢܐ ܠܗܘܢ ܠܥܠܡܐ، ܘܡܘܣܚܪ ܠܗܘܢ ܒܚܩܪܐ ܘܚܝܠܗܘܢ، ܟܕ ܣܢܝܩ̈ܐ ܘܡܘܠܝܨ̈ܐ ܘܓܘܢܓܪ̈ܐ، ܐܢܝ ܕܠܐ ܚܫܚ ܗܘܐ ܐܠܝܗܝ ܥܠܡܐ، ܚܠܝܛ̈ܐ ܒܒܪܝܐ ܘܒܛܘܪ̈ܢܐ ܘܒܓܦܝܬ̈ܐ ܘܒܟܠܦܦ̈ܐ ܕܐܪܥܐ. ܥܒܪ̈ܝܐ 11 ܓܪܓܐ 37 ܠ38. ܚܡܫܐ ܒܬܘܠܬ̈ܐ ܚܟܝܡ̈ܐ ܦܠܚ ܠܗܘܢ ܓܘ ܟܪܡܐ ܒܡܗܘܡܢܘܬܐ، ܬܘܓܒܪ ܠܗܘܢ ܠܡܪܥܝܬܐ ܘܢܛܝܪܐ ܠܗܘܢ، ܠܐ ܫܒܝܩ ܠܗܘܢ ܠܕܝܒܐ ܕܓܢܗ ܐܘܦ ܚܕ ܥܪܒܐ، ܐܠܐ ܗܙܪ ܝܗܘܐ ܠܕܒܚܐ ܓܢܬܝܗܝ ܒܘܬ ܕܝܗ. ܡܘܣܒܥ ܠܗܘܢ ܠܡܣܟܢܐ، ܣܢܕ ܠܗܘܢ ܠܙܒܘܢ، ܬܘܓܒܪ ܠܗܘܢ ܠܝܬܘܡ̈ܐ ܘܐܪ̈ܡܠܝܬܐ، ܡܘܣܒܥ ܠܗܘܢ ܠܒܢܝ̈ܢܫܐ ܡܢ ܝܘܠܦܢ̈ܐ ܫܪܝܪ̈ܐ ܘܚܝ̈ܐ. ܡܗܕܝܢ̈ܐ ܝܗܘܘ ܓܘ ܕܟܝܘܬܐ ܘܙܕܝܩܘܬܐ ܘܣܪܒܬܐ ܕܓܢܐ. ܘܗܝܓܗ ܩܪܝܐ ܠܗ ܘܝܗܒܐ ܠܗ ܗܐ ܩܕ ܥܒܪܝ ܥܡܗ ܠܚܠܘܠܐ. ܚܘܠܠ ܠܗܘܢ ܠܗܕܡܝܗܝ ܒܕܡܥ̈ܐ ܕܥܝܢܬܝܗܝ، ܡܘܚܘܪ ܠܗܘܢ ܠܒܫܬܝܗܝ ܒܕܡܐ ܕܥܪܒܐ ܕܒܝܚܐ، ܝܥܢܝ ܡܫܝܚܐ. ܘܩܡ ܡܗܨܠܐ ܠܗܘܢ ܬܝܒܘܬܐ ܘܡܥܡܘܕܝܬܐ ܚܕܬܐ. ܩܡ ܡܗܨܠܐ ܠܗܘܢ ܒܬܘܠ̈ܐ، ܕܐܟܝ ܕܦܠܛ ܠܗܘܢ ܡܢ ܓܘ ܟܣܐ ܕܝܡܬܝܗܝ، ܘܦܝܫ ܠܗܘܢ ܡܘܚܫܚ̈ܐ ܕܥܒܪܝ ܥܡܗ ܠܚܠܘܠܐ. ܘܕܒܝܪܗ ܬܪܥܐ. ܟܡܐ ܝܠܗ ܐܗܐ ܗܡܙܡܬܐ، ܝܥܢܝ ܡܡܪܥܢܬܐ، ܒܗܝ ܕܠܝܬ ܠܗܘܢ ܣܗܡܐ ܥܡ ܡܫܝܚܐ. ܦܝܫܠܗ ܕܒܝܪܐ ܬܪܥܐ ܓܘ ܦܬܘܬ̈ܐ ܕܐܢܝ ܕܠܐ ܝܗܘܘ ܡܗܘܕܪ̈ܐ ܓܢܬܝܗܝ. ܦܝܫܠܗ ܕܒܝܪܐ ܩܕ ܐܘܦ ܐܢܝ ܕܟܝܕܐ ܝܢܐ ܠܐ ܦܠܛܝ ܠܥܠܡ ܥܠܡܝܢ. ܘܐܢܝ ܕܦܝܫܠܗܘܢ ܛܪܝܕܐ ܒܬ ܐܙܠܝ ܠܚܫܟܐ ܒܪܝܐ، ܐܝܟܐ ܕܚܫܐ ܘܦܫܡܬܐ ܘܚܪܚܟܬܐ ܕܟܟ̈ܐ. ܣܒܒ ܠܐ ܡܘܫܟܚ ܠܗܘܢ ܙܝܬܐ ܩܐ ܫܪܝܬܝܗܝ ܐܝܡܢ ܕܐܬܐ ܠܗ ܚܬܢܐ، ܘܚܫ ܠܗܘܢ ܠܛܥܝܐ ܒܪ ܙܝܬܐ ܠܐ ܒܥܕܢܗ. ܘܟܕ ܠܐ ܡܘܫܟܚ ܠܗܘܢ ܙܝܬܐ ܕܥܪܗܘܢ ܘܚܙܐ ܠܗܘܢ ܠܬܪܥܐ ܕܒܝܪܐ. ܡܘܚܒ̈ܝ، ܠܐ ܝܘܢ ܒܚܫܒܐ ܕܟܐ ܒܣܡܐ ܠܝ ܘܒܣܡܐ ܠܘܟ ܕܗܘܚ ܥܡ ܕܐܢܝ ܕܦܝܫܠܗܘܢ ܛܪܝܕܐ. ܠܐ ܡܣܚܪܚ ܒܟܝܕܬܐ. ܡܨܠܘܝܐ ܝܘܢ ܒܘܬ ܓܢܝ ܘܒܘܬ ܕܝܘܟ. ܒܛܠܒܐ ܝܘܢ ܕܠܐ ܗܘܐ ܣܗܡܢ ܓܘ ܚܫܟܐ ܒܪܝܐ، ܘܪܚܩܐ ܡܢ ܛܝܒܘܬܐ ܘܗܕܝܪܘܬܐ ܕܥܡ ܐܠܗܐ. ܐܠܐ ܡܫܪܐ ܪܘܚܗ ܓܘܢ ܩܕ ܫܚܠܦ ܠܒܘ̈ܬܢ ܘܝܕܥܚ ܠܐܢܢܩܝܘܬܐ ܕܟܝܕܬܐ ܕܒܩܪܝܢ ܝܠܗ. ܬܝܡܘܢ ܡܘܕܠܐ، ܓܡܥܚ ܠܢ ܙܝܬܐ ܡܢ ܩܕܡ ܦܠܓܐ ܕܠܝܠܐ، ܘܡܢ ܩܕܡ ܦܐܫ ܕܒܝܪܐ ܬܪܥܐ. ܐܡܝܢ.